ଦେହ ପଞ୍ଜୁରୀରେ ଜୀବନଟା ବନ୍ଦୀ ଚଢ଼େଇ। ଦେଖ ତ, ଇ ବେଡ଼ା ପିଲା କେହିଁ କେହିଁ ଗଲା ଯେ 11 ବାଜି ଗଲା ନା ହୋ। ବାବୁ ରେ! ମଇ ନୃସିଂହ ଚରଣ, ଅନାଦି ପରମ କାରଣ। ଇ ଶଲା ବେଡ଼ା ପିଲା କେନେ କେନେ ଯେସି, ଡାକି ଡାକି ହାଦି କରି। ଇ ପୁରାଣ ବି ପଢ଼େ ନାଇଁ ଦେବା। ବୁଆ ଗୋ, ମୁଇଁ ବାଟି ଖେଲି ଯାଇଥିନି ଗୋ। ବାବୁ ରେ, କାଲକେ ତୋର ଲାଗି ଟୁକେଲ ଗୁଟେ ଦେଖି ଯିମୁ। ତୋର ମା କାମ କରି କରି ଅଥା ହେଇଗଲା ନା, ଆର୍ କାଲକେ ଏକା ଯିମୁ। ଟୁକେଲ ଦେଖି ଗଲେ କେନ୍ତା କେନ୍ତା କରସନ୍? ବାବୁ ରେ, କାଲକେ ପ୍ୟାଣ୍ଟ ସାର୍ଟ ପିନ୍ଧବୁ, ବୁଟ ସୁଟ ପିନ୍ଧବୁ, ଚଷମା ଚଷମି ପିନ୍ଧବୁ, ହେଲା? ଆର୍ ପୁରା କେହି ଜାନବାର ନା ବେଡ଼ା ବୋଲି। ଆର୍ ହେନକେ ଗଲେ ତୋର ଶାଶୁ ଶଶୁର ମୁଣ୍ଡିଆ ମାରବୁ ସବକେ, ବୁଝଲୁ? ହଁ। କାଲକେ ଏକା ଯିମା। ହଁ ପା, ବୁଝଲି। ହ୍ୟାଲୋ, ହଁ, ସମଧି ଜୁହାର। ହଁ, ଜୁହାର ଆଜ୍ଞା, ଜୁହାର। ଆଜ୍ଞା, କାଲକେ ଆମେ ତମ ଘରକେ ଯିମୁ। ଠିକ୍ ଅଛେ ଆଜ୍ଞା। ଭାଞ୍ଜିର କାଗଜ ପତ୍ର ଟିକେ ଦେବ ମହାପୁରୁ। ହଁ ଆଜ୍ଞା। ବାବୁକେ ଧରି କରି ଯିମି। ଆସ ଆଜ୍ଞା, ଆସ, ସକାଳ ସକାଳ ଆସ ଆଜ୍ଞା। ହଁ, ଠିକ୍ ଅଛେ। ଆସନ୍ ନି ଆଜ୍ଞା। ଆରେ ତ ମୁଇଁ ଚାହୁଁଥିଲି ପ୍ରଭୁ ତମକୁ। ଠିକ୍ ଅଛେ, ଆସବେ ନାଇଁ ହେଲେ କାଲି। ସକାଲେ ଆଏବେ ପ୍ରଭୁ। ଏ ମା ପାରୁ, ଆ ମା, ଆ। ନନୀ, ଆ। କାଁ ଲାଗା ଡାକୁଥିଲ ଯେ? ଏ ମା ପାରୁ, ତୋକେ କାଲକେ ପିଲା ଘର ଦେଖି ଆସିଛନ୍। ତୁଇ ଭଲସେ ଘରେ ଥିବୁ ମା। ହଁ ବା। ମୋର୍ ସମ୍ମାନକେ ରଖବୁ ମା, ମୋର୍ ଇଜ୍ଜତକେ ରଖିକରି ଦେଖ ମା। ଠିକ୍ ଅଛେ ମା। अच्छा लगता है? कौन सब्जेक्ट अच्छा लगता है? Your question. बैगन, बैगन। Oh, no, no. ଆସ ସମଧି, ଆସ। ନମସ୍କାର ସମଧି। ନମସ୍କାର, ନମସ୍କାର। ବସ ସମଧି, ବସ। ଏ ବାବୁ, ବସ, ବସ, ବସ। ନନୀ, ପାଏନ୍ ପୁନା ଟିକେ ଆନ୍, ଆସିଛନ୍ ଆମର୍ ଜୁଆଇଁ ଦେଖି। ଏ, ବେଡ଼ା ପିଲା, ଏ, ବେଡ଼ା। ଏ, ଭଞ୍ଜା ମଜାକ କରୁଥିଲେ ବୋ। ବସ ସମଧି, ବସ, ବସ। ମଜାକ କରୁଥିଲେ ହେବା ଭଞ୍ଜା, ହେଟା ଟିକେ ବସ, ବସ। ପାଗଳ କଲା ରେ, ରସେଇ ଦେଲା ରେ, ପାଗଳ କଲା ରେ, ହସେଇ। ଆଜ୍ଞା, ମୋର୍ ଝି କେନ୍ତା ଦିଶୁଛେ? ଆଜ୍ଞା, ମନକେ ପସନ୍ଦ ହେଲା। ହଁ, ଭଞ୍ଜା, କେନ୍ତା ମୋର୍ ଝି ପସନ୍ଦ ହେଲା? ମାମୁଁ, ତୋର ଝିକେ ମୁଇଁ ନେବି ନା। 1 ନମ୍ବର ଦେଇଛି ମାମୁଁ, 1 ନମ୍ବର ଦେଇଛି। ବସ, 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 ବସ। ଆଜ୍ଞା, ଭଞ୍ଜା ମଜାକ କରୁଥିଲେ ଆଜ୍ଞା, ମଜାକ କରୁଥିଲେ। ବାପା, ମୁଇଁ ଏବେ ନେବି ନା ବାପା। तेरा बाप यहाँ छोड़कर गया था। ଏ ବାବୁ, ଖରି ପାଞ୍ଜି କରମୁ ରେ ବାବୁ, କାଁ ହଉଛୁ? ପାଗଳ ହଉଛୁ କେଁ? ମୁଇଁ ନେବି ନା ବାପା, ମୁଇଁ ତାପରେ ନେବି। ନା। ଆଉ କଥାକେ ବୁଝ ରେ ବାବୁ, ସମଧି ସାଙ୍ଗେ କଥା ହେସି, ଆଉ ତାପରେ ବିଚାର କର୍ମା। ହଁ ବାପା। ସମଧି, ପିଲା ତ ବୁଝବାର୍ ନାଇଁ, କେନ୍ତା କର୍ମୁ କହ? କାଁ କର୍ମୁ, ଭଞ୍ଜା ଯଦି ନି ମାନଛନ୍ ବେଲେ ମୋର୍ ଝିକେ ଯଦି ସିନା କାଁ କର୍ମୁ? ଠିକ୍ କହେଲ ସମଧି, କେନ୍ ମନ୍ଦିର୍ ନେ ନେମୁ ଆର୍ ବିହା ବୁହି କରିଦେମୁ ସୁଯୋଗ ଦେଖିକରି, ପିଲା ତ ବୁଝବାର୍ ନାଇଁ। ଠିକ୍ ଅଛେ ସମଧି, ଠିକ୍ ଅଛେ। ନି ଯୋ ନା। ଠିକ୍ ଅଛେ, ଚଲ। ବାପା, ମୁଇଁ ଆନି ଦଉଛେ ନା। ହଁ, ଭଞ୍ଜା ରହ, ମୁଇଁ ଆନି ଦଉଛେ ମୋର୍ ଝିକେ, ତମେ ବସ, ମୁଇଁ ଆନି ଦଉଛେ, ତମେ ନେବ ହେଲା। ଠିକ୍ ଅଛି। ଆସ ଭଞ୍ଜା, ଆସ। ଧର ଭଞ୍ଜା, ମୋର୍ ଝିକେ ପେଲ ଦେଖ ଭଞ୍ଜା। ମା ପାରୁ, ମୋର୍ ପୁରାନ୍ ଟିକେ ଆନ୍ ତ ମା। प्यारी समझ गई। ଯା ବେଟା, ବେଡ଼ା ନୂଆ ମେହେରି ଗୁଟେ ବିହା ହେଇଛେ, ଚାଲ୍ ତ ଦେଖବୁ ଚାଲ୍। ହେ, ଚାଲ୍, ତୁଇ ବି ଯାଇ ପାରବୁ କି? ନାଇଁ ଯେ ବୁଆ, ମୁଇଁ ମତେ ଡାଉଟ୍ କରବା। ଇ ବୁଆ, ବେଡ଼ାର କନିଆ ବଢ଼ିଆ ଦିଶେ ବୁଆ। ଠିକ୍ ଅଛେ, ନା, ମୁଇଁ ଯେସି ନା, ଲାଇନ୍ ମାରି ବୁଆ। ଠିକ୍ ଅଛି ବୁଆ। ହଁ, ଜେସି ନା। ପାରୋ, ମୁଇଁ ଖେତ୍ ଯାଉଛେଁ ରେ ପାରୋ। ଏ ବେଟା। ବେଟା ନି ମତ ଗୋ। ବହୁ, ତମେ ଅଛ କେଁ ଗୋ? ଆସ। ବାଃ, ତମେ ବଡ଼ା ସୁନ୍ଦର ଦିଶୁଛ ଗୋ ବହୁ। What? ତମର ନାଁ କେନା ଗୋ? ମୋର୍ ନାଁ I love you. ଜାନଲ କେ ଗୋ ମୋର୍ ନାଁ କେନା ଯେ? କେନା କହି ଦେଖ ଗୋ। I love you. I love you too ଗୋ ଧନ। ତମେ ସୁନ୍ଦର ଦିଶୁଛ। କେନ୍ତା ଏନେ ବୁଲି ଆସିଛୁ? ନି ସେ ବାବା, ବେଡ଼ାକେ ଡାକି ଆସିଥିନି ବାବା, ଖାଲି ଜୁସ୍ ସାରା ବାବା। ପିଲା କେନ୍ତା ରେ, ନିକେଲ ନି, କେବେ ଦେଖା ନି, ମୋକେ ଟିକେ ଡାଉଟ୍ ଲାଗୁଛେ। ହଁ। ଏ ମା ଭାଞ୍ଜି ପାରୋ। ହଁ ବାବା। ସେ ପ୍ରେମ ଆସିଥିଲା ଯେ, କେଁ କେନ୍ତା ବେଲା ଧନ? ନାଇଁ ତ ଗୋ। ନା, ପଖାଲ ଟିକେ ମାଗସି ତାଲ। ପାରୋ, ପଖାଲ ଟିକେ ଆନ ତ। ଏକ ନମ୍ବର ଲାଗଲା, ଶାନ୍ତି ଲାଗଲା ମନକେ। ନାନୀ, ପାଏନ୍ ଟିକେ ଆନ ତ ନାନୀ। ଇ ବେଟା ପିଲା କାହାକେ ନାନୀ ବୋଲୁଛେ ରେ? କାହାକେ ନାନୀ ବୋଲୁଛେ ରେ? ନାନୀ। ଏ ଭୁକା, ତୋର ନାନୀ ସେ ତୋର କନିଆ ରେ, ବେଟା। ଦେଶୀ ବାବୁ। ଖାଲି ଖେଇ ଖେଇ ଶୁଉଛେ ନା, ମୁଇଁ ପ୍ରେମ ଥନେ ଭାବସି ନା ବୁଆ। କଲ୍ କରତି ତାଲ। ହ୍ୟାଲୋ ପ୍ରେମ, କେନ୍ ଅଛ? ଘର ପାଖେ ଡାକ। ହଁ, ପଲାମୁ କେଁ? ଠିକ୍ ଅଛେ। ବହୁ, ଅଛ କେଁ? ଚଲ ବାହାର, ଚଲ, ଚଲ, ଜଲଦି ଚଲ। ବାହାର, ବାହାର। ଜଲଦି ଆସ, ଜଲଦି, ଜଲଦି ଆସ, ଜଲଦି ଆସ, ଆସ। ଆସ। ଏ ମା, ଭାଞ୍ଜି ପାରୋ, ଘରେ ଅଛୁ ମା? ଏ ମା, ବୁଆ, ଇ ପାରୋ ଭାଞ୍ଜି କାହିଁ ଗଲା ରେ ବୁଆ? ତାର ଶାଢ଼ୀ ସୁଢ଼ା ବିଛି ଦେଇଛେ। ଏ ବୁଆ, ଏ କାହିଁ ଗଲା ରେ ବୁଆ? ଏ ବୁଆ, ଇ ମୋର୍ ବହ ପାରୋ କାହିଁ ଗଲା? ବଡ଼, ବଡ଼, ବଡ଼। ଟେନସନ୍ ଭାଗି ଯାଇଛେ। ଏ ବୁଆ ଗୋ, ମୋରି ଜଗତ ମୋର୍ ବୁଡ଼େଇ ଦେଲା ରେ। ଏ ବାବୁ। ଏ ଜାଣିଥିଲି ହୋ, ମୁଁ ଜାଣିଥିଲି। ସେ ପିଲା କେମିତି? ବାସି ଆଜ୍ ଖାଇବି ବାବୁ ନା ଥରେ। ବାପା? ବାପା ବୋଲୁଛୁ, ମୋର୍ ଘର୍ ବୁଡ଼ି ଗଲା ନା ରେ ବେଟା। ଘର୍ ବୁଡ଼ି ଗଲା? ତ ପ୍ରେମ ସାଙ୍ଗେ ପଲେଇ ଗଲା ରେ ବୁଆ। ମୋର୍ ନାନୀ ପଲେଇ ଗଲା, ମୋର୍ ନାନୀ ପଲେଇ ଗଲା। ନାନୀ ପଲେଇ ଗଲା। ଓଇ ନାନୀ, ନାନୀ ବଦମାସ ତ ପରା ଲାଗେ ବେଟା। ତୋ ନାନୀ ପଲେଇ ଗଲା, ମୋର୍ ଘର୍ ବୁଡ଼ି ଗଲା।